ຈາກຜົນງານວິໄຈທີ່ຊະນະລາງວັນໂນເບລ ໄດ້ໄຂຄວາມລັບຂອງສາເຫດຫຼັກສຳຄັນ ທີ່ທຳໃຫ້ຄົນເຮົາແກ່ຊະລາລົງ, ສາເຫດສຳຄັນທີ່ຮຽກວ່າ ເທໂລເມຍ. ເທໂລເມຍ ຄືສ່ວນທີ່ຫຸ້ມປາຍສຸດຂອງໂຄຣໂມໂຊມ, ມີໜ້າທີ່ປົກປ້ອງ DNA ຂອງພວກເຮົາ. ເທໂລເມຍຈະຫົດສັ້ນລົງທຸກຄັ້ງທີ່ເຊລແບ່ງຕົວເພື່ອສ້າງເຊລໃໝ່ ແລະ ເມື່ອເວລາຜ່ານໄປ, ມັນຈະຫົດສັ້ນລົງຈົນທຳໃຫ້ເຊລຢຸດການແບ່ງຕົວ. ການປ່ຽນແປງນີ້ເອງທີ່ກໍ່ໃຫ້ເກີດຄວາມຊະລາພາບຂອງເຊລ. ແລ້ວເຮົາຈະຕໍ່ສູ້ກັບກະບວນການນີ້ໄດ້ຢ່າງໄລ? ສານສະກັດຈາກແອສຕຣາກາລັສ ຊ່ວຍເພີ່ມປະສິດທິພາບການທຳງານຂອງເອນຊາມເທໂລເມເຣສ, ຊ່ວຍສ້ອມແຊມ ແລະ ຊະລໍການຫົດສັ້ນລົງຂອງເທໂລເມຍ, ທຳໃຫ້ເຊລມີອາຍຸທີ່ຍືນຍາວຂຶ້ນ. ທຳງານປະສານກັບເຣສເວຣາທອລ ສານສະກັດຈາກອະງຸ່ນ ແລະ ໄວນ໌ແດງ ທີ່ຊ່ວຍກະຕຸ້ນເຊີທູອິນວັນ ຢີນ, ຢີນກູ້ໄພທີ່ມີສ່ວນສຳຄັນໃນການຢັບຢັ້ງກົນໄກທີ່ທຳໃຫ້ເຊລຕາຍກ່ອນເວລາອັນຄວນ. ຈຶ່ງເປັນທີ່ມາຂອງ ເຣສເທໂຣເອັກ ສານສະກັດເອກະສິດສຳລັບ ດີໄອຄອນກຣຸບ ນະວັດຕະກຳໃໝ່ແຫ່ງການຊະລໍໄວ ບູມ ດີແນັກ.